ເອົາ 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 ມັນແດດນະແມ່. ເອົາໄປເຂົ້າຮົ່ມພຸ້ນ ເອົາໄປ ເອົາເຂົ້າກົກໄມ້ພຸ້ນ. ຮ້ອງຫາບິເຈົ້າເດ້. ຂ້ອຍວ່າເປັດປ່ານະ ມັນບໍ່ໄດ້ມີຄົນ. ຫັ້ນເດ້ເຮືອນຄົນ. ເຮືອນແຫຼະ ໄກ່ແຕ່ເປັດນ້ອຍນັ້ນແຫຼະ ຊິມາຮອດພີ້. ບໍ່ແມ່ນເຮືອນ. ເອົາໄປ ເອົາໄວ້ ເອົາໄວ້ ຫາກັບໄມ້ເຮັດແລ້ວຈະເອົາ. ເຈົ້າຢ່າໄປໃສເດີ ຖ້າຂ້ອຍຢູ່ນີ້. ຂ້ອຍຊິເມືອລ້ຽງເຈົ້າໄວ້ປີ້ງກິນປີໃໝ່. ໂອ້ ດຽວວ່າເອົາໄປລ້ຽງໃຫ້ມັນນັ້ນໄປປ່ອຍ. ເອີ ຢູ່ຫັ້ນແຫຼະຫາ ບໍ່ມີໄດ໋ຫາ. ໂອ້ຍ ຖ້າເຮົາເອົາ ເຂົາເຈົ້າຊິບໍ່ວ່າເຮົາລັກບໍ? ເຂົາບໍ່ຢາກເອົາຫັ້ນແຫຼະ. ແຕ່ວ່າມັນກໍບໍ່ໄດ້ມີບ້ານຄົນເດ້. ບໍ່ມີກໍຢ່າ ແລ້ວປ່ອຍໄປຕາມທຳມະຊາດ. ເດ້ຄົນ ເຮືອນຫຼັງນັ້ນຕັ້ງສູງຂະໜາດເດ້ທຸກຄົນ. ໂອ້ ເຫັນປາຍວິດໆ ເຫັນບໍ່ຂາວໆນະແມ່ ເຮືອນນະ. ເຮືອນບໍ່ ຫຼືວ່າແນວໃດເນາະ? ເຮືອນ ຢ້ານວ່າເປັນວັດເປັນຫຍັງ. ຂຶ້ນສູງໆປານນັ້ນ ເອົານ້ຳຢູ່ໃສໆ ກະນັກກະດອດແຫຼະ. ກໍບໍ່ໝັ້ນໃຈ. ສູງແທ້ເນາະ ສູງກວ່າໝູ່ອີກ. ເຮືອນຄົນທາງນີ້ຍັງໃຊ້ຜ້າອັນ ຜ້ານັ້ນຢູ່ເນາະ. ໃຊ້ຜ້າກະຕ່າດ. ເອີ ຜ້າກະຕ່າດ ຜ້າໄມ້ເຍຍ ແບບເພິ່ນສານເອົາຫັ້ນນະ ທາງບ້ານໂພນແສກໄດ໋. ອັນນີ້ກໍຍັງມີຄົນຢູ່ຢູ່ ຢູ່ເບິດທຸກຫຼັງ ຢູ່ເບິດທຸກຫຼັງ. ບໍ່ແມ່ນອັນວ່າເນາະ ຍັງດັ້ງເດີມ ຍັງດັ້ງເດີມ. ເຮືອນເຂົາເຈົ້າຍັງແບບດັ້ງເດີມ ແລ້ວກໍແບບຢາກເອກແດ່ໜ້ອຍໜຶ່ງກໍມີ. ຍັງເປັນດັ້ງເດີມນີ້ເດ້. ວັດທ່າໄຊນຳໂຊກ ອັນນີ້ ວັດ ອັນນີ້ລະວັດ. ເອີ ອັນນັ້ນມັນແມ່ນຫຍັງຄືສູງແທ້ວະ? ອັນນັ້ນແຫຼະ ແປກໃຈນຳເຮືອນຫຼັງນັ້ນແຮງດຽວນີ້ນະ. ໂຄດສູງເລີຍ ໂຄດຢູ່ສູງເລີຍ. ຫຼືວ່າມັນແບບຈັ່ງໃດວະ ຫຼືວ່າເຮັດແບບເຮືອນຍາວບໍ ແລ້ວເຫັນປາຍໆ. ຈັກແຫຼະ ຈັກຢູ່ທາງເສັ້ນໃດ ເຮືອນຫຼັງສູງເນາະ. ເຂົ້າໄປນີ້ ບໍ່ເຫັນແລ້ວມາ ມາແລ້ວບໍ່ເຫັນຄົນ ແບບກົກໄມ້ມັນບັງ. ໂອ້ ບໍ່ມີຄົນເນາະ ເຂົາເຈົ້າໄປ ໃຫ້ ມື້ນີ້ເຂົາເຈົ້າເຕືອນຫຍັງ ນີ້ນະ. ເອີ ມັນຈະເປັນນະ ລະວັງມີລົດທາງໜ້າເຂົ້າອອກ. ຕົ້ນໝາກໃຫຍ່ ດົກໆໆ ບໍ່ເຫັນໃນເຮືອນນະ. ພຸ້ນນະ ຍັງຢູ່ພຸ້ນ. ແມ່ນ ເດ້ໆໆ ປ້າ ເຮືອນສູງຂະໜາດເລີຍທຸກຄົນ. ໂຫ ຢູ່ແຕ່ເທິງພຸ້ນ ແຕ່ວ່າແນມມາໃນກ້ອງນີ້ບໍ່ເຫັນເດ້ ບໍ່ເຫັນ. ໂອ້ ສູງແທ້ເນາະ. ເອີ ຢູ່ໄດ້ແນວໃດວະ? ຢູ່ແຕ່ເທິງຜາ ອັນນັ້ນໜ້າຈະເປັນຜາແຕ່ກີ້ແຕ່ກ່ອນວ່າຊັ້ນນະ ແບບເຂົາເຈົ້າຫາເຮັດເຮືອນຢູ່. ເອີ ເຮືອນຫຼັງນີ້ງາມເນາະ ແຕ່ວ່າຍັງເຮັດບໍ່ແລ້ວເດ້ນີ້. ຢູ່ໃສລະບາດນີ້? ໂອ້ ຢູ່ສູງແທ້ ຢູ່ສູງວ່າ ພຸ້ນ ຢູ່ເທິງພຸ້ນເດ້ທຸກຄົນເອີຍ ແຕ່ວ່າບໍ່ຢາກເຫັນປານໃດນະ. ແມ່ນຫຍັງ ຄືໄປຢູ່ແຕ່ເທິງພຸ້ນໃດ໋ ກົກໄມ້ບັງພຸ້ນໃດ໋ ກົກໄມ້ບັງບໍ່ເຫັນ. ແຕ່ວ່າທາງຂຶ້ນເຂົາຊິຂຶ້ນທາງໃດ? ຂຶ້ນທາງພຸ້ນແຫຼະ ທາງທາງນີ້ແຫຼະ ອ້ອມ. ໂອ້ ອັນນີ້ຖືວ່າຍັງສູງເລີຍ ຍັງສູງກວ່ານີ້ອີກ. ຕ້ອງແນມຢູ່ແຕ່ທາງ ຂ້ອຍວ່າບໍ່ເຫັນອັນໃດ. ເອີ ໂອ້ ຂະໜາດບໍ່ມີທາງໄປ ກ້ອງນີ້ກໍງຸງເງງຸງເງງຢູ່. ເອີ ທາງມັນເປັນຂຸມເນາະ ແຕ່ວ່າບ້ານທາງພີ້ບໍ່ເຫັນເນາະ ຂາຍເຫັດຂາຍຫຍັງ ເຂົາເຈົ້າຢູ່ແຕ່ເທິງພຸ້ນເລີຍ. ອໍ ກົກໄມ້ບັງ ມັນບໍ່ເຫັນ. ໂອ້ຍ ຢູ່ໄດ້ແນວໃດເນາະ? ມີນ້ຳໃສ ສູງອີ່ຫຼີໃດ໋ ມີນ້ຳໃສຢູ່. ໂປ່ງຂຶ້ນບໍ່ວ່າ ໂປ່ງໄດ້ບາດນັ້ນ. ຄັນວ່າເຈາະມາດານກໍເລິກໄປເຖິງໆ. ທາງເສັ້ນນີ້ໄປຮອດຊິໄດ້ເລີຍເນາະ. ໂອ້ ລາວກໍຫາວນອນເລີຍ. ລະວັງ ເຈົ້າມີການເຮັດວຽກເດ້. ໂອ້ ລ່າສຸດແລ້ວເຮົາບໍ່ຮູ້ທາງໄປພີ່ນ້ອງເອີຍ. ແຕ່ວ່າທາງເສັ້ນນີ້ບໍ່ມີຂາຍເຄື່ອງ ຂາຍເຄື່ອງ ມີຢູ່ ກາຍມາເລີຍ. ໂອ້ ຂາຍເຄື່ອງປ່າຫັ້ນນະ. ຄັກເນາະ. ຂາຍເຄື່ອງປ່າແບບວ່າເປັນເຫັດເປັນຫອນນັ້ນໃດ໋. ບໍ່ມີ. ສຸດແລ້ວເດ້. ບໍ່ວ່າສຸດແລ້ວ. ໄປນີ້ກໍບ່ອນຫາຢູ່ຫາກິນ ເຂົາເຈົ້າ ຢ້ານຢູ່ໄດ໋ເນາະ. ສຸດແລ້ວພີ່ນ້ອງເອີຍ ເບິ່ງເຮືອເຂົາເຈົ້າ ຍັງເປັນໄຮ່ເປັນສວນແລ້ວທາງນັ້ນເນາະ. ໂອ້ ໄດ້ທັງຫຼາຍເນາະ ຄືກັບພີ່ນ້ອງເອີຍ. ບ່ອນຫາຢູ່ຫາກິນ ແຕ່ກໍເປັນບ້ານທີ່ຊຸມຊົນໃຫຍ່ເຕີບເນາະ. ແລ້ວກໍ ແຕ່ວ່າບ້ານເຂົາເຈົ້າຖີ່ໃດ໋ ຖີ່ໃດ໋ ຫຼາຍຫຼັງ. ແບບວ່າມັນຖີ່ນີ້ໝາຍຄວາມວ່າແບບວ່າເຮືອນຕິດກັນ ຫຼາຍ ແບບທຸກຄົນບໍ່ເຂົ້າໃຈ ເຮືອນມັນຈະຕິດກັນ. ແຕ່ກໍຄືເຈົ້າກໍຍັງເຮັດຮົ້ວເຮັດຮາວຢູ່ໃດ໋ ວ່າບ້ານຈະຕິດກັນສ່ຳໃດກໍຍັງເຮັດຮົ້ວຢູ່. ອັນນີ້ກໍທາງບົນໜ້າຈະເພິ່ນເຂົ້າເຮັດວຽກເພິ່ນເນາະ. ເພິ່ນຢູ່ໃນໄມ້ຄ້ຳເອົາມາລຳໄຍກໍໄດ້. ດົກ. ສ່ວນຫຼາຍກໍຍັງຈະເປັນບ້ານດັ້ງເດີມຢູ່ ມຸງກະຕອກກະຕາດຢູ່ ອັນ ບາງບ່ອນກໍຈະເປັນເຮືອນດິນ ບາງບ່ອນກໍເຮືອນໄມ້ປົນກະຕາດ ກໍເດັກນ້ອຍ ພັດທະນາໄປ ເລີ່ມຊິ ເດີນທາງຢູ່ສູງໆ ແປກໃຈມີນ້ຳໃສຢູ່ທາງນີ້ແຫຼະ. ອໍ ເນາະ ຂະໜາດເຮືອນເຮົາບໍ່ໄດ້ສູງ ຍັງບໍ່ມີນ້ຳໃສ. ຍັງຫຼຸດນ້ຳແລ້ວ. ດຽວເຮົາກໍຈະໄດ້ ໜ້າຈະເດີນທາງກັບລະບາດນີ້. ຄລິບຍາວສ່ຳໃດກໍຝາກລໍຊົມຕິດຕາມໃຫ້ນ້ອງໂດລາແດ່ເດີ. ເຖິງວ່າມັນຊິຍາວ ແຕ່ບໍ່ມີຜູ້ສາວກໍອົດເບິ່ງໃຫ້ນ້ອງໂດລານີ້. ນັ້ນນະກໍເປັນທາງຂຶ້ນນະ ເຫັນບໍ່? ເຫັນຫົວຂຶ້ນ ສູງຂະໜາດ ຍ່າງຂຶ້ນ ຍ່າງຂຶ້ນຍ່າງລົງ. ອັນນີ້ກໍຮ້ານຂາຍເຄື່ອງ ຮ້ານຂາຍເຄື່ອງ. ແຕ່ວ່າບ່ອນຫາຢູ່ຫາກິນເຂົາເຈົ້ານີ້ຄືຊິກວ້າງເນາະ. ຕາມເນື້ອທີ່ໄດ໋. ເຮັດຫາໜໍ່ໄມ້. ລຸບແລ້ວລາວວ່າເອົາບໍ່ໄດ້ເນາະ. ເອົາບໍ່ໄດ້. ເອົາທາງໃດໄດ້? ທາງໃດກໍໄດ້ ແຕ່ວ່າບໍ່ແມ່ນທາງນີ້. ເອົາ ລູກມັກແບບໃດເອົາ? ມັກແບບພໍພຽງ. ພໍພຽງນັ້ນແຫຼະ ພໍພຽງຂອງລູກຫັ້ນ ຊຶ່ງວ່າ ບໍ່ມີໄຮ່ບໍ່ມີນາ. ໂອ້ ບໍ່ມີໄຮ່ມີນາລະກິນຫຍັງບັດນີ້? ກິນຫຍັງກໍໄດ້. ໂອ້ ກິນເກືອບໍ່? ເອີ ໄດ້ ອັນນີ້ຈະເປັນທໍ່ກ່ອນດູດນ້ຳນາແຊງເຂົາເຈົ້າ. ໂອ້ ໝາກອັນນີ້ ເຫຼືອ ແດງໝົດເລີຍ ສຸກໝົດແລ້ວ. ແບບໃດກໍໄດ້ທຸກຄົນເລີຍ ຂໍແຕ່ວ່າມີນາກໍມີຢູ່ ແຕ່ວ່າຂໍໃຫ້ແບບວ່າມີບໍ່ຫຼາຍ ເພາະວ່າມີຫຼາຍນີ້ກໍ ອັນນັ້ນບໍ່ມັກແບບຄົນແບບມີວຽກງານເຮັດບໍ່ ຫຼືວ່າ ກໍເວົ້າແນວນັ້ນກໍໄຄເດ້ເນາະ ອັນນີ້ວ່າມີໜ້ອຍພໍໄດ້ກິນກໍບໍ່ຢາກໄດ້ກິນ ແບບວ່າໄດ້ກິນກໍຢາກຂາຍໂລດແລ້ວ. ມີແບບວ່າ ອັນໃຫ້ຜົວນີ້ເຮັດວຽກ ເຮົາລະນອນຢູ່ເຮືອນ. ໂອ້ ບໍ່ມີໃຜເອົາລະ. ໂອ້ ພໍໄດ້ເຮັດຈັກໝູ່ໜຶ່ງເນາະພີ່ນ້ອງ. ເຮັດຢູ່ເຮັດກິນກໍຖ້າໃຫ້ຜົວມາເຮັດໃຫ້ກິນ ຈຶ່ງກິນ. ໂອ້ ແມ່ ຂ້ອຍຢາກກິນໝາກນີ້ແມ່ ໃນຂ້ອຍນີ້ເນາະ. ນີ້ນັ່ງລໍໂລດ. ນີ້ໆ ມັນສຸກແລ້ວນີ້. ມະເດື່ອ ເອົ້າ ກິນມະເດື່ອເນາະ. ກັນກັນໄດ໋ ຄວາມໝາຍ ເຂົາເຈົ້າຈັດການ ອັນນີ້ ອັນນັ້ນຈະເປັນອັນເຕີຍໄດ໋ຫັ້ນ. ເອີ ບໍ່ແມ່ນ ແມ່ນຫຍັງວະ? ຫຍ້າອັນຜັກອັນນັ້ນ ໜໍ່ແຄມ ໜໍ່ແຖວນັ້ນ. ບໍ່ແມ່ນ ແນວເຮົາໄປສານຊາດຫັ້ນນາ ເຕີຍ. ກໍກົກເຕີຍ ເຂົາເຈົ້າເອົາໄປສານຊາດແຫຼະນະ. ແມ່ນແຫຼະ ໃບເຕີຍນະ ຍາວໆ ເອີ ແນມບໍ່ຄ່ອຍຊັດເລີຍ. ເຂົາເອົາໄປສານຊາດນັ້ນແຫຼະ. ເບ້ຍໝາກມ່ວງ. ເອົາໄໝ? ບາດຢູ່ຕະຫຼາດຫັ້ນນະ ຄືຊື້ແທ້ນະ. ເອີ ອັນນັ້ນສາຍພັນມັນນັ້ນ ອັນນີ້ສາຍພັນ ແມ່ນແນ່ເນາະ ມະເດື່ອນີ້. ຂ້ອຍກິນ ບໍ່ເຈີເຫັດປວກເລີຍເນາະ. ນີ້ເດ້ທຸກຄົນ ມັນມີໄມ້ແມ່ນນີ້ ດຽວນ້ອງໂດລາແມ່ນມະເດື່ອກິນ ເບິ່ງກ່ອນເດີ. ຂໍແດ່ເດີ ຂອງໃຜກໍຢາກ ຢາກຫິວລະ. ໂອ້ຍເນາະ ໄມ້ຜູ້ບ່າວເຮັດໃຫ້ນີ້ກະ ນັ້ນລະ ໝາກດຽວນັ້ນລະ ຊີມເບິ່ງ. ໄມ້ຊິໂລດທີ່ຫົວ. ອັນອາກາດຢູ່ນີ້ເຢັນສົດຊື່ນເນາະລະ ທຳມະຊາດຂະໜາດເລີຍມື້ນີ້. ທຳມະຊາດ ມະເດື່ອກົກ ມະເດື່ອປ່າ. ມີແມງຊ້ຳ. ແນວນີ້ແຫຼະໝາກເດື່ອ. ບໍ່ ມັນເປັນຮູຢູ່. ອັນເຂົາກໍຍັງງົງວ່າໝາກເດື່ອນີ້ມັນເປັນຫຍັງວ່າມົດເຂົ້າໄປໄດ້. ມັນຄືບໍ່ມີສີມີສັນ ເປັນຕາຢາກແທ້ວະ. ລອງກິນມັນກໍໄດ້. ຝົນຕົກຄ່ຳມາແລ້ວ. ມັນຈາງ ມັນຈາງ ຈາງແລ້ວ. ໄປທາງໃດກໍເນາະ ຫ້ວຍນ້ຳລຳທານໃຫ້ຄວາມສະດວກສະບາຍກັບທຳມະຊາດທີ່ເກີດໃຫ້ກັບມະນຸດ. ທາງຝັ່ງນັ້ນກໍປ່າໜໍ່ໄມ້ທັງໝົດ ມີແຕ່ປ່າໜໍ່ໄມ້ໃຫຍ່ທັງໝົດເດ້ຫັ້ນນະ. ນີ້ທຸກຄົນເບິ່ງຄວາມອຸດົມສົມບູນ ຄືວ່າທ້ອງນາແຊງກໍມີໄວ້ໃຫ້ລຽບຮ້ອຍ ຖືວ່າບໍ່ອຶດບໍ່ຢາກ ຢູ່ທາງນີ້. ເອົາ ຖາມເບິ່ງດູ ຖາມເບິ່ງ FC ດູ ຖາມເບິ່ງ FC ຖ້າ FC ມາພົບເຫັນນ້ອງໂດລາເດ້. ຖ້າພີ່ເຫັນນ້ອງ ຖ້າພີ່ເຫັນນ້ອງຢູ່ຄົນດຽວຢູ່ຕົງນີ້ ພີ່ຈະທຳອະໄລໜູ ສິ່ງແລກ ເຕະລົງນ້ຳ. ບໍ່ ອັນນີ້ກົ້ມມັນຕົ້ນນະເນາະ. ບໍ່ແມ່ນ. ບໍ່ແມ່ນບໍ່? ນີ້ຫຍັງ ກົກຫຍ້າ ມັນຕົ້ນມາແຕ່ໃສ? ກົກຫຍ້າຄົງງາມແຕ່ວ່າ ອ້າວ ຖ້ານະມີແຕ່ຊາຍ ໜ້າຈະມີແຄ່ຊາຍກັບເຈົ້າໜ້ອຍເປັນຊາຍເນາະ. ໄປ ບັດນີ້ເຮົາກໍຊິໄດ້ເດີນທາງກັບພີ່ນ້ອງ. ໂອ້ ມີກະດຸງໃຫ້ຕຶກອີກ. ກະດຸງເຂົາເຈົ້າມາຕຶກນັ້ນແຫຼະ ເຂົາເຈົ້າປະໄວ້. ຖ້າພີ່ເຫັນໜູຢູ່ຕົງນີ້ ພີ່ຈະທຳອະໄລສິ່ງແລກ? ວ່າບໍ່ເປັນຄືເຂົາເຈົ້າ ເຂົາເຈົ້າວ່າແນວໃດວະ? ນີ້ແມ່ກໍບໍ່ຮູ້. ໄປ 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 ເມືອ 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 ດຽວເຮົາຈະມາເອົາລູກເປັດຂອງເຮົາຄ່ະ ເຂົ້າມາໃຫ້ເຮົາເນາະ. ຈັກແຫຼະ ມັນຫຼົງໝູ່. ອ້າວ ໄປ ໄດ້ກິນເຂົ້າແລ້ວ. ອອກມາຫາແມ່ແລ້ວລູກ. ໄປໃສແລ້ວ? ບໍ່ເຫັນແລ້ວ. ໄປແລ້ວ. ອີເຊີນມັນນະ ຢ່າມັນ ມັນໄປແລ້ວກໍຢ່າຊະ. ອ້າວ ໄປ ທາງໃຜທາງມັນ ໄປໃຫຍ່ໂຕ. ດຽວກັບມາຊິເຫັນອີກບໍ່? ບໍ່ເຫັນຊ້ຳ ລາວໄມ່ເຫັນຊ້ຳທຸກຄົນ. ເອົາໄປນຳກິນໄປກິນກັນແລ້ວ. ເອົາໄປລ້ຽງຍາກເນາະທຸກຄົນ ໂຕດຽວໜຶ່ງ. ໂຕນີ້ເປັດມັນມາເຫັນແລ້ວກໍມີ ຄວາມສຸກຂອງຄົນມັນກໍບໍ່ໄດ້ມີຫຍັງຫຼາຍດອກ. ຕາ ວາມສຸກກະມີຄວາມສຸກໄດ໋ ຜູ້ທີ່ເຂົາມີນາຄືເຮົານີ້ບໍ່ໄດ້ ດີ້ນລົນຂະໜາດເລີຍ. ມື້ນີ້ຊິມີບໍ່ເຂົ້າກິນໃຫ້ລູກກິນຈັ່ງໃດ ບໍ່ຄືກັນໄດ໋ລູກເອີຍ. ແຕ່ວ່າເຂົາກໍລຳບາກກໍຈິງຢູ່ ລຳບາກ ແຕ່ວ່າ ມີຄວາມສຸກ ແຕ່ວ່າມີຄວາມສຸກ ເຂົ້າໃນຕິບມີອາຫານ ເຮົາພໍໄດ້ຫາໄດ້ກິນໄດ້. ແຕ່ເຮົານີ້ ເຂົ້າໃນຕິບກໍຊິບໍ່ມີ ເງິນກໍຢາກຫາ ເຂົ້າຢາກຊື້ ກິນກໍຢາກຊື້ ເອົ້າ ຮັບຈ້າງ ບັດນີ້ເຮົາຮັບຈ້າງວັນລະແສນ ຄ່າແຮງງານວັນລະ 110,000 ເອົາ 120,000 ບັດນີ້ເຮົາຊື້ເຂົ້າໄປເດ້ ມື້ເທົ່າໃດ ຊື້ອັນກິນໄປເດ້ ມື້ເທົ່າໃດ ໄດ້ ເຮັດນານີ້ ເຂົາເຮັດທຸກເທື່ອດຽວ ແຕ່ວ່າເວລາເຂົາກິນນີ້ສະໜຸກໝົດປີ ວ່າຊັ້ນຊະ. ເມື່ອຍແຕ່ຕອນທຳອິດ ອັນຫາເງິນນີ້ລະເມື່ອຍທຸກມື້ ແຕ່ວ່າເວັ້ນຜູ້ທີ່ວ່າມີໜ້າທີ່ການງານ ບໍ່ເຮັດໄຮ່ເຮັດນາກໍໄດ້ກິນ ມີອາຊີບໝັ້ນຄົງ ໄປລາໄປການ ເຖິງເດືອນມາກໍໄດ້ກິນ ຊື້ກິນ ອັນນັ້ນ ມີໜ້າທີ່ການງານ ມີຄວາມຮູ້ ວ່າຊັ້ນຊະ. ອັນນີ້ຊາວໄຮ່ຊາວສວນ ເຂົາຢູ່ກັບໄຮ່ກັບສວນ ເຂົາກໍມີຄວາມສຸກທີ່ໄດ້ຢູ່ກັບສວນ ເຮັດໄຮ່ປູກມັນຂາຍ ອາຫານກໍພໍຫາໄດ້ກິນ. ເຮົານີ້ນະ ມີຫຍັງດຽວນີ້? ບໍ່ມີຫຍັງ ມີແຄ່ຕົວ ແລະ ຫົວໃຈກັບຮ່າງກາຍນີ້ແຫຼະ ສູ້ໄປດຽວນີ້ ຕາກແດດໄປວັນໆ ແຕກຕ່າງກັນຫຼາຍບໍ່? ແຕ່ກໍຍັງບໍ່ໄດ້ເງິນ ບາງເດືອນກໍບໍ່ໄດ້ເງິນ. ເຂົາເຈົ້ານີ້ມີຄວາມສຸກຫຼາຍແລ້ວ ຮອດຍາມມັນຂາຍມັນເປັນ 10 20 ລ້ານ ໄດ້ມີເງິນເກັບ. ຮອດຍາມນາເຮັດນາ ຖ້ານາເຮັດແລ້ວຍັງໄດ້ຂາຍເຂົ້າອີກ ຫັ້ນ ຫຼ້າເອີຍ. ເຮົາບໍ່ມີຫຍັງໄດ້ຂາຍເນາະ ເຮົານີ້ນະ ຫາກິນທຸກມື້ ຫາເຊົ້າກິນເຊົ້າ ຫາເຊົ້າກິນເຊົ້າ ອັນນີ້ຫັ້ນ ບໍ່ແມ່ນຫາເຊົ້າກິນຄ່ຳໄດ໋ ເຮົາໄດ໋. ອາຈານລະຫາເຊົ້າກິນຄ່ຳ ເຮົາລະຫາເຊົ້າກິນເຊົ້າ. ໄປ ໄປດຳໄຮ່ດຳນາກໍບໍ່ໄຫວທຸກຄົນເອີຍ ດຳຈົນຫຼັງຈົນໂກ່ງ ໄດ້ເງິນບໍ່ພໍກິນ ຊື້ແຟັບຊື້ສະບູກໍເບິດລະ. ເງິນກໍຄືລູກໄປຮັບຈ້າງນຳແມ່ແຫຼະ ດຳນາ ເຫັນບໍ່ ໄດ້ເງິນ 50,000 ຕອນນັ້ນ ສະໄໝນັ້ນຍັງ 50,000 ເນາະ. ຂຶ້ນມາຈາກນາ ນາໝາກເຜັດກໍຢາກຊື້ ແປ້ງນົວກໍຢາກຊື້ ແຟັບຊັກເຄື່ອງກໍຢາກຊື້. ອ້າວ ແລ້ວເຮົາຈົກຊື້ໄປແລ້ວ ຜົນສຸດທ້າຍບໍ່ເຫຼືອຊ້ຳເງິນ. ໄປ ເມືອ ບໍ່ຈົ່ມຫຼາຍ ດຽວຊິລຳຄານ. ກໍບໍ່ແມ່ນຈົ່ມແນ່ເນາະທຸກຄົນ ວິຖີຊີວິດຂອງຄົນເຮົາ ມີໄຮ່ມີນາກະດີແລ້ວ. ໄປ ດຽວເຮົາຈະກັບແລ້ວເດີ.